ཇུ་ལེ། གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་གུན། ལ་དྭགས་སི་འདོད་དོན་གུན་ནི་སྐོར་ལ་གཙོ་གཞུང་ངི་ནང་ངི་ལོན་ཁུངས་སི་བཙུགས་ཀ་མཛད་མཁན་ཧའི་པ་ཝར་ཀ་མི་ཊི་ཚོགས་པ་ཐོ་རེ་ནིའུ་ལྡི་ལི་ནང་ཚོགས་ཤེས་ཨིན་ནོག། ལ་དྭགས་སི་ནང་སྟན་ཇི་སྐོར་ཡངས་ལ་ཡར་རྒྱས་དང་ཅེས་སི་ཕི་ཡ་ཧོམ་སྟེ་དང་སི་ཝ་རེཇ་ཊི་རིཊ་མེནཊ་པི་ལེནཊ་བཙུགས་ཅེས་ལ་དམིགས་བསལ་ལི་རོགས་ས་སལ་ཨིན་ཅེ་ན་ཨིན་ནོག། བདུན་ཕྲག་གཅིག་གི་སྟིང་ནེ་པར་ལི་མེནཊ་ནང་སྲིད་སྡེ་སྡེ་སོ་སོའི་བར་ལ་རྒྱ་གར་རི་རྩ་ཁྲིམས་སི་སྐོར་ལ་དམིགས་བསལ་ལི་གསུང་གྲོས་མཛད་ཅེས་ལ་བློ་མཐུན་སྐྱོད་དེ་ནོག། ཀ་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་སི་འདོད་དོན་གུན་ནི་ཕི་ཡ་ཞལ་ཏ་གཞུང་དང་ལ་དྭགས་སི་དབུ་སྐྱོང་གུན་ནི་བར་ལ་མཛད་ཅེས་སི་ཕི་ཡ་ནང་ལོན་ཁུངས་སི་ཐོ་རེ་ལ་དྭགས་སི་དབུ་སྐྱོང་གུན་གསུང་གྲོས་མཛད་ཅེས་སི་ཕི་ཡ་འབོད་ད་མཛད་དེ་ཡོད་དེ་ཨིན་ནོག། ཀ་མི་ཊི་སྔོན་ལ་ཊརམ་སི་ཨོཕ་རེ་ཕ་རེན་སི་མཛད་དེ་ཡོད་མཁན་ནང་བཞིན་གསུང་གྲོས་མཛད་ཅེས་ཨིན་ནོག། ལ་དྭགས་སི་དོན་རྩའི་ཐོག་ག་ནང་ངི་དོན་ཚན་ནི་ལོན་ཁུངས་སི་ཕྱོགས་ནེ་ནང་བློན་གཞོན་པ་ནི་ཏི་ཨ་ནན་རའི་དབུ་བཞུགས་སི་ནང་ཀ་མི་ཊི་ཡང་བསྐྱར་བཙུགས་ཏེ་ཨིན་ནོག། པར་ལི་མེནཊ་ཚོགས་ཐེངས་གུན་ཚིར་ནང་བཞིན་ཆ་བཅུག་ཅེས་སི་ཕི་ཡ་སྲིད་སྡེ་སྡེ་སོ་སོའི་བར་ལ་བློ་མཐུན་ནི་ཀ་ལེབས་ཏེ་ཡོད་དེ་ནོག། བདུན་ཕྲག་གཅིག་ནེ་ཕར་ལ་པར་ལི་མེནཊ་འཛུམ་ར་གོང་འོག་གཉིས་ཀོའི་ནང་སྲིད་སྡེ་སྡེ་སོ་སོ་གུན་བློ་མཐུན་སོང་སྟེ་ཡོད་མཁན་ནི་སྐོར་ལ་གཙོ་གཞུང་ངི་བློན་པོ་ཀི་རན་རི་ཇི་ཇུ་ཡི་གསར་སྤེལ་ཚོགས་པ་ཤད་ད་མཛད་དེ་ནོག། ཁོང་ངི་སྲིད་སྡེ་སྡེ་ཚང་མས་ཌི་སེམ་བར་རི་ཚེས་ 13 དང་ 14 ཞག་གུན་ལ་རྒྱ་གར་རི་རྩ་ཁྲིམས་སི་སྐོར་ལ་གྲོས་བསྡུར་མཛད་ཅེས་ཨིན་མཁན་ནི་སྐོར་ལ་ཤད་ད་མཛད། Functioning of both houses from Tuesday. The decision was reached after a meeting among the leaders of all the major political parties with the Speaker of the Lok Sabha, Om Birla. There would be a special discussion on the Constitution of India in the lower house on the 13th and 14th of this month, and the same shall be discussed on the 16th and 17th in the upper house of the parliament. हम सब मिलकर के पार्लियामेंट को अच्छा से चलाएं। देश सुनना चाहता है, देखना चाहता है कि हमारा सांसद कैसे काम करते हैं। इसलिए कल से सुचारू रूप से पार्लियामेंट चलेगा, ऐसा एग्री हुआ है और ऐसा ही चलेगा, मुझे पूरा उम्मीद है। और सबसे अपील है कि हम जो रिमेनिंग हमारा शीतकालीन सत्र का जो समय हमारे पास है, हम अच्छी तरह से उपयोग करें। कांग्रेस पार्टी, टीएमसी सब मुद्दे रखने चाहते हैं, वो अपना जो नोटिस देंगे और स्पीकर साहब उसमें विचार करेंगे या चेयरमैन राज्यसभा में विचार करेंगे। कल से चर्चा शुरू होगी, ये अच्छी बात है। སྟན་ཇི་སྐོར་ཡངས་མཛད་ཅེས་སི་ཕི་ཡ་ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་གམ་ཡུལ་གུན་ནི་ནང་ཧོམ་སྟེ་མཛད་ཅེས་ལ་དམིགས་བསལ་ལི་སྤོས་པའི་རོགས་སལ་ཨིན་ཅིག་དང་ཨིན་ནོག། མགྲོན་ཁང་གུན་ནི་ནང་ཆུ་བཙོག་པོ་གུན་ལགས་མོ་ཅོ་ཅེས་ལ་སི་ཝ་རེཇ་ཊི་རིཊ་མེནཊ་པི་ལེནཊ་བཙུགས་ཅེས་ལ་དམིགས་བསལ་མཛད་དེ་སྤོས་པའི་རོགས་སལ་ཨིན་ཅིག་ནང་ཨིན་ནོག། རང་བཞིན་ནེ་མཛེས་རྒྱན་ཅན་ནི་ལ་དྭགས་སི་ནང་ང་ལོ་གཞུང་སྐོར་ཡངས་པ་གྲངས་མེད་ལ་ལེབ་བ་ནོག། ཡང་སྐོར་ཡངས་པོ་ལ་དྭགས་པ་གུན་ནི་ཡོང་སྒོའི་རྒྱུ་ཆེ་ཤོས་ཤིག་ཨིན་ནོག། སྐོར་ཡངས་པའི་ཀ་ནེ་ཕན་ཐོགས་གཞུང་འཁོར་རེ་ན་སི་མི་མང་གུན་ཚུག་པ་ལུས་མ་ཞུག་ག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་སྡེ་དཔོན་གཞོན་པ་འཛིན་སྐྱོང་གུན་དང་རྫོང་དཔོན་རྫོང་ངི་དཔོན་པོར་སོགས་པའི་ལས་བྱེད་པ་གུན་ནི་དམིགས་ཡུལ་དང་བསམ་ཚུལ་བཟང་པོའི་ཐོག་ནེ་གམ་ཡུལ་གུན་ནི་ནང་ང་ཧོམ་སྟེ་ཕན་ཐོགས་སལ་ཏེ་ནོག། हमारे गवर्नमेंट को भी धन्यवाद देता हूँ कि 2022 से हमको यहाँ पे टूरिस्ट रखने के लिए, होम स्टे के लिए बहुत कुछ सामान दिया है। ཁོང་ཚང་མའི་ཕྱོགས་ནེ་ཀམ་བལ་ར་ཛའི་ད་མ་ན་ཧ་རིག་ཅིག་ས་མན་སལ་ཞུ། འདི་ཕི་ཡ་ང་ཡ་ཕན་ཐོགས་ཆེན་མོ་སོང་། ད་ལོ་ནང་ངི་འགྲུལ་ཆེ་རེ་བ་འཇུ་ཨང་རེ་ཟང་རེ་ཟང་ད་ནུབ་ར་རྒྱ་ལ་ཡོང་འདུག། ནུབ་ར་ད་སིན་དྲུན་ལ་ཆ་རུག། ཡང་སྐོར་ཡངས་ལས་ཁུངས་སི་ཕྱོགས་ནེ་ཧོམ་སྟེ་འཆར་གཞི་ཕན་ཐོགས་ལེན་མཁན་གུན་ལ་སྦྱོང་བརྡར་རང་སལ་ཏེ་ནོག། སྐོར་ཡངས་ལས་ཁུངས་སི་ཧོ་ཊེལ་སྲུལ་མཁན་གུན་ལ་སི་ཝེཇ་ཊི་རིཊ་མེནཊ་པི་ལེནཊ་པླག་དང་པླེ་འཆར་གཞི་ཕན་ཐོགས་སལ་ཏེ་ནོག། ཝ་ཊར་རི་སོར་སེས་པོ་ང་ཏང་དག་ས་ཚང་མ་རྒྱུས་སུ་ནོག་ལེ། ལེ་ནང་ཀོ་མ་ནི་ཉུན་ཆེན་ཡོད་དེ་ནོག། དེ་ནང་པོ་བོ་ནི་ང་ཏང་མང་ཁེ་ཧོ་ཊེལ་ཆེན་མོ་སོང་པ་སང་ཝེསཊ་ཆེན་ཡོད་དེ་ནོག་ལེ། ང་ཏང་ཆུ་ STP སོག་པིཊ་དེ་ཚང་མ་ཡོད་ཀ་ནི་ནང་ཀོ་དག་ས་ཚུགས་པའི་ STP མ་ནི་སུ་ཡང་བཏང་སེ་མེད་ཀྱག་ལེ། དེ་དག་ས་ཡུལ་ལ་གུ་ཅོ་ཅེས་ཕི་ཡ་ང་ཏི་ཕི་ཡ་མ་ནི་ཕའི་ད་ཆེན་མོ་ནོག། ཚང་མས་ཡུལ་ཡུས་ཅོ་ཡ་ཟ། ཐེང་ཀིའུ་ཇུ་ལེ། ལ་དྭགས་སི་གཞོན་ནུ་གུན་ནི་རྩལ་ལ་ཡར་རྒྱས་དང་ཅེས་སི་སྤོབས་པ་སལ་ཨིན་ཞིག་དང་ལ་དྭགས་གཞུང་མངའ་སྡེ་མཐོ་རིམ་ཡོན་ཏན་ལས་ཁུངས་སི་དངུལ་རོགས་དང་མཉམ་པོ་IIT ལྡི་ལི་ཀཱན་པུར་བོམ་བེ་དང་ཨེམ་ཊེག་ དང་PhD སློབ་སྦྱོང་གུན་མཛད་དེ་ཨིན་ན་ཡོད་དེ་ནོག། འི་འཕྲོ་སློབ་ཕྲུག་གཉིས་སི་PhD སློབ་སྦྱོང་ཡང་སློབ་ཕྲུག་བརྒྱད་དེ་M.Tech གི་སློབ་སྦྱོང་མཛད་དེ་ཨིན་ན་ཡོད་དེ་ནོག། གནམ་ལོའི་འཕོ་འགྱུར་རི་སྐོར་དང་ཏེ་བོའེ་བཞག་སྟེ་རིའི་སེམས་ཅན་གནོད་སྐལ་ཕོ་མོ་དང་གཞོན་ནུ་གུན་ནི་ཀ་ཁྱད་ཡོང་ཡོད་ཁན་ནི་སྐོར་ལ་ནེ་ཤ་ནལ་ཡུཐ་ཀླའི་མེཊ་ཀོན་སོར་ཊི་ཡམ་མི་འཐུས་མི་བསྟན་འཛིན་མདོ་དོན་ནི་ལ་དྭགས་རང་སྐྱོང་ཚོགས་པ་གླེ་དང་མུ་ནི་སི་པལ་ཀ་མི་ཊི་གླེ་རོགས་སི་ཀ་གྲོས་གླེང་ཞིག་གི་གྲ་སྒྲིག་མཛད་དེ་ནོག། འི་གྲོས་གླེང་ངི་རིང་ལ་གནམ་ལོའི་འཕོ་འགྱུར་རི་བཞག་སྟེ་ཁྱད་གུན་ནེ་མ་ཚད་ལ་དྭགས་སི་གཞོན་ནུ་གུན་གྱུད་དེ་གནམ་ལོའི་འཕོ་འགྱུར་རི་སྐོར་ལ་བརྟག་དཔྱད་མཛད་ཉན་ཅེས་ཡོད་ཁན་ནི་སྐོར་ལ་གསུང་གྲོས་མཛད་དེ་ནོག། ནེ་ཤ་ནལ་ཡུཐ་ཀླའི་མེཊ་ཀོན་སོར་ཊི་ཡམ་བོ་ཚོགས་པ་བོའེ་གཞོན་ནུ་གུན་གྱུད་དེ་གནམ་ལོའི་འཕོ་འགྱུར་རི་ཀ་ཕྱག་ལས་མཛད་ཅེས་ལ་ Green Rising India Chapter དང་ Bring Back Green Foundation ནི་ནང་ལོགས་ཀ་ཡུ་ཝ་ཡུ་ནི་སེཕ་བི་རོགས་སི་ཀ་བཙུགས་ཏེ་ཨིན་ནོག། हुआ होता है, कहता है, फ्रूट होता है, उससे जो है हमारे लिए अल्कोहल भी मिलता है। सो भगवान ने बहुत कुछ दे रखा है, वहाँ बहुत सुख शांति है, तो हमें जो है यहाँ जो है कुछ नहीं दिया है। It is completely high and dry. So लेकिन आप लोग देखो, see the level of people here in Ladakh as well as in Chhattisgarh. People here are much more prosperous in every sense. From those area, people come in Ladakh for, you know, labor. आपका जो है दुमका शुमका ये वो सारे सारे वहीं से आता है। क्यों? क्योंकि लद्दाख में environment is so harsh, you have to struggle and innovate, and we have innovated. ང་ཏང་རྒྱ་གར་ནང་པ་ཀི་སི་ཐན་ནི་བར་ལ་ཨིན་ཌི་ཡན་ཨ་ཟུག་ནོག་ལེ། ཆུ་ཏེ་ནེ་དག་ས་ང་ཏི་སེང་གེ་སང་སྤོ་ནོག་ལེ། ཆུ་ཨི་ཙམ་ཟ་རུར་ནོག་པ་ལེ། ཏེ་ནེ་ཆུ་མ་ཁག་ཅན་ཨིན་ནོག་མ་ནོག་ལེ། ཚང་མ་ཁ་ཏ་པ་ཏ་ནོག། གལ་ཏེ་ཚང་མ་ཐུག་དུས་ནོག་ཆུ་མ་ཨ་ཟུག་ཞིག་མ་ལ་ཨིམ་པོར་ཊེནཊ་ཙམ་ཞིག་ཨིན་ཁན་ཟེར་ཁན་བོ། གལ་ཏེ་ནམ་ཟེ་ན་འགྱུར་བ་ཡོང་བ་ཅིག་ནང་མང་པོ་མང་པོ་ད་ཏེ་ནམ་ཟེ་ན་ཀ་ལའི་མེཊ་ཅེནཇ་པོ་ཡ་ལ་ངེ་ད་ཚང་མ་སབ་ཇེཀ་མ་ཆུན་ཅིག་མང་པོ་ལེ། It's a vast topic. ཊོ་པིག་མ་ཆེན་མོ། ཀར་གིལ་ལི་བྱ་ཐང་ངི་གཞུང་ངི་དཔེ་གསར་འཛིན་གྲྭ་བརྒྱད་པའི་སློབ་གྲྭ་ཁང་ངི་ལོ་འཁོར་རི་ཞག་ཨར་སི་ཡ་མཛད་དུས་འི་སློབ་གྲྭའི་ནང་ལོ་གཅིག་གི་རིང་ལ་ཕྱག་ལས་གང་ཤན་སྒྲུབ་ཁན་གུན་གཟིགས་ཏེ་གཟིགས་ར་ཕུལ་ཅེས་དང་ཤེས་རིག་ལུགས་སྲོལ་ལི་སྒྲིག་རིམ་གྲ་སྒྲིག་མཛད་ཅེས་དང་མཉམ་པོ་རྩི་ཡ་མཛད་དེ་ཨིན་ནོག། ཨིན་ན་དུས་ལ་པོ་ཤན་ཨ་བྷི་ཡན་ཨི་ནི་ཤི་ཡེ་ཊིབ་བི་ནང་ལོགས་ཀ་དེང་སང་ངི་ཐབ་ཚང་སྒྲུབ་སྟེ་ཡོད་ཁན་བོ་སྐོར་ཡང་སེ་འཛིན་སྐྱོང་མ་མད་ཧྥེ་རོ་སི་མཛད་འགོ་འཛུགས་རྟེན་འབྲེལ་མཛད་དེ་ནོག། ལོ་འཁོར་རི་ཞག་གི་སྐབས་སློབ་ཕྲུག་དང་དགེ་རྒན་ཀུན་ལ་སློབ་གྲྭའི་ནང་ཕྱག་ལས་གང་ཤན་མཛད་ཁན་ཀུན་ལ་ངོས་འཛིན་མཛད་དེ་ནོག། ཡ་ད་ལན་པོ་ང་ཏང་ཙམ་ཞིག་ཟ་རུ་རི་ཡིན། ཙམ་ཞིག་ཚ་ཚ་ཡིན། འདི་ཟེར་ང་ཏང་ས་ཧ་པ་ད་ཡིན། དེ་ནི་ཁ་སི་ཀར་ཨིས་ལམ་མི་ནང་ང་ཚང་མའི་སང་ཨེ་ཇུ་ཀེ་ཤན་ལ་སི་ཊེ་རེས། ཨེ་ཇུ་ཀེ་ཤན་ནི་ཀ་མ་ཕོ་ཀས་ཨིས་ལམ་མི་ཆོས་པོ་ཀུ་ར་ན་སར་དེ་ནོག། आपके पास पोटेंशियल और काबिलियत की कोई कमी नहीं है, लेकिन सिर्फ इतना करना है कि आप लोगों को बहुत ही पंक्चुअल रह के यहाँ पे आके हर नॉलेज का जो भी एक निवाला या टुकड़ा आपको मिलता है स्कूल के अंदर में, रोज उसका फायदा उठा के आगे भी ऐसे मेहनत करते रहें। मैंने अभी साइंस डेमोन्स्ट्रेशन में आप लोग का परफॉर्मेंस देखा, arts and craft के अंदर में आप लोग का परफॉर्मेंस देखा, बहुत अच्छा लगा। उस चीज को आप कंटिन्यू जरूर करें। ས་བད་པ་གུན་ནི་དབུ་བཞུགས་སི་ནང་ཌེ་ལི་མར་ཆ་ཞུས་ཏེ་ས་བད་པ་གུན་ནིས་ནོའི་ཌ་ནེ་ཌེ་ལི་ས་མཚམས་ཚུགས་པ་རྩོད་པ་ཅོ་ཅེས་གུན་ནང་ང་བོར་ཏེ་ཌེ་ལི་པུ་ལིས་སི་ཕྱོགས་ནེ་སྲུང་སྐྱོབ་དམ་པོ་ཅོས་ཏེ་ཡོད་དེ་ནོག། འི་སང་སྔོན་ལ་ས་བད་པ་གུན་ནི་ཚོགས་པ་དང་གཞུང་ཚིར་གྲ་སྒྲིག་པའི་བར་ལ་དོན་ས་གུན་ནི་སྐོར་ལ་གསུང་གྲོས་མཛད་དེ་ནོག། दिल्ली आने वाले रास्तों पर भारी जाम लग गया है। दिल्ली नोएडा बॉर्डर पर जाम के कारण लोगों को भारी परेशानी का सामना भी करना पड़ रहा है। किसानों के दिल्ली आने को देखते हुए दिल्ली नोएडा सीमा पर सुरक्षा व्यवस्था बढ़ा दी गई है। दिल्ली नोएडा बॉर्डर पर बैरिकेडिंग की गई है। सुबह से डीएनडी फ्लाईवे पर भारी ट्रैफिक जाम लग गया है। इसके अलावा चिल्ला बॉर्डर पर भी यातायात बाधित हुआ है। किसानों के ऐलान के बाद पुलिस ने कई रूट को डाइवर्ट किया। चिल्ला बॉर्डर और कालिंदी कुंज से दिल्ली जाने वाले मार्ग पर वाहनों की लंबी कतार लगी नजर आई। लोगों को सुबह से ही भीषण जाम का सामना करना पड़ा। हमें कुछ एडवांस इन्फॉर्मेशन मिली थी कि कुछ किसान संगठन हैं जिन्होंने दिल्ली कूच का ऐलान किया है और अभी जैसा कि आप जानते हैं पार्लियामेंट सेशन इन प्लेस है, तो फिलहाल उन्हें नई दिल्ली में एंटर करने की परमिशन नहीं दी गई है इस प्रोटेस्ट के लिए। तो इसी के लिए हमने भी अपनी तरफ से पुख्ता इंतज़ाम किए हैं। हमारी कोशिश यही रहेगी कि किसी भी तरह से दिल्ली में law and order disrupt ना हो, ट्रैफिक की समस्या ना आए और आम जनता को भी किसी तरह की परेशानी ना हो। སྲིད་འཛིན་གཞོན་པ་ཇག་དིབ་དང་ཀ་རེ་རྩོད་པ་མཛད་དེན་ཡོད་མཁན་ས་བོད་པ་ཀུན་ལ་གྲོས་བསྡུར་དང་ཞལ་ལྟ་སལ་ཅེས་ལ་ཞུ་བ་ཕུལ་ཏེ་ནོག། ना होगा। अपनों से नहीं लड़ा जाता है, अपनों को नहीं छकाया जाता है, छकाया दुश्मन को जाता है, अपनों को गले लगाया जाता है। कैसे नींद आ सकती है जब किसान की समस्याओं का समाधान त्वरित गति से नहीं हो रहा है? मुझे बड़ी प्रसन्नता है, कृषि मंत्री शिवराज चौहान चर्चा कर चुके हैं। हम लगे हुए हैं। आह्वान करता हूं किसान बंधुओं से, इस देश के अंदर समस्याओं का निपटारा बातचीत से होता है, समझाइश से होता है। राजा महेंद्र प्रताप की एक सीख थी, irretrievable confrontational stance is a poor diplomacy. We have to be open to solutions, open to discussion, क्योंकि ये देश हमारा है। ये देश ग्रामीण पृष्ठभूमि से प्रभावित है और मैं मानकर चलता हूं कि मेरे किसान बंधु जहां भी हैं और जो किसी भी आंदोलन में सक्रिय हैं, मेरी बात उनके कानों तक पहुंचेगी और वो इस ओर ध्यान देंगे। CII Partnership Summit 2024 ཚོགས་སེན་ཡོད་མཁན་ནི་འགོ་འཛུགས་རྟེན་འབྲེལ་མཛད་དེ་སྟིང་ནེ་གཙོ་གཞུང་བློན་པོ་པིཡུཤ་གོ་ཡལ་ལི་གསུང་བཤད་སལ་ལ་མཛད་དེ་ནོག། Marching rapidly forward with an empowered young population ready to go in with high aspirations, high goals, a commitment for a good future for their families. I am sure the same is the story across the world. We have to empower our people, empower our youth to grapple with the challenges of tomorrow. And that empowerment will come from education, that empowerment will come from skilling, that empowerment will lead to ease of doing business, will lead to ease of living. Two areas which we in India hold very important for our future. དིབ་ཡང་གུན་ནི་ཡར་སྐྱེད་དང་དབང་ཆ་དང་ལྡན་མཁན་ཅོ་ཅེས་ལ་གཞུང་ངི་དམིགས་བསལ་ལི་ལས་ཁུངས་2012སི་ནང་གཟུགས་གཞིའི་དཀའ་ལས་དོན་ཚན་ནི་ལས་ཁུངས་བཙུགས་ཏེ་ཡོད་དེ་ཨིན་ནོག། 2014འི་སྟིང་ནེ་འི་ལས་ཁུངས་སི་མིང་བསྒྱུར་ཏེ་Department of Empowerment ཀ་བོར་ཏེ་ནོག། ཡང་འི་ལས་ཁུངས་བརྒྱུད་དེ་ཐབས་ཇུས་སྣ་ཚོགས་ཤིག་ལག་ལེན་ལ་ཁྱོན་ཅིན་ཡོད་དེ་ནོག། परिस्थिति में जूझता रहा हूँ अभी तक। अब सरकार तरफ से थोड़ी घणी मिल रही है। अभी 1 साल से मुझे सुविधाएं दिव्यांग की मिल रही है। पेंशन मिलती है मुझे दर महीने 1000 रुपये। उसके पहले मुझे यहाँ सरकार कॉटेज हॉस्पिटल तरफ से सर्टिफिकेट दिया दिव्यांग का। उसके बाद मुझे सब सरकार की तरफ से सब सुविधाएं अभी हाल की तारीख में मिल रही है। मेरे को सरकार तरफ से मेरे को सहाय मिल रही है, जैसे कि बस पास, ट्राईसिकल, मेरे को दर्जी काम करने के लिए मशीन आदि वगैरह चीज़ों का मुझे लाभ मिल। འཛམ་གླིང་སྤྱིའི་ལྡན་ནི་པེ་ར་པོམ་སི་ཊའེ་ཀོན་ཌོ་འགྲན་བསྡུར་རི་ནང་སྤི་ཏུང་ངི་རྟགས་མའི་རྒྱལ་ཁ་ལེན་ཅེས་པོ་རིན་ཆེན་གཡུ་སྒྲོན་ལ་ལ་དྭགས་ནང་པའི་ཚོགས་འདུ་ཀར་གིལ་ཡན་ལག་གི་གཞོན་ནུ་དབུ་སྐྱོང་བུད་མེད་ཡན་ལག་གི་དབུ་སྐྱོང་གུན་ནི་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། སའིད་མོ་དི་ཨིན་ཊར་ནེ་ཤ་ནལ་ལི་འགྲན་བསྡུར་རི་ནང་པི་ཝི་སིན་དྷུ་ཡི་རྒྱ་ནག་གི་ཝུ་ལུ་ཡུ་ཨ་ཕམ་བཀལ་ཏེ་ནོག། ཨུ་ཏར་པར་དེ་ཤི་བློན་པོ་ཆེན་མོ་གཞོན་པའི་པྲ་སར་བྷ་ར་ཏི་ཁྲི་པ་ནབ་ནིད་སེ་གལ་ལི་བཞུགས་ཏེ་ཡོད་དུས་བསྟོད་པའི་གསོལ་རས་སལ་ཏེ་ནོག། Championship point. And Sindhu claims the victory. भले ही अपने रैकेट के साथ उतरती इस कोर्ट पे हो, लेकिन इनके सर पे सजा champion India international badminton championship की। As well. But right now, this moment belongs to these two ladies. But in the finals, she was up against this legend of a player. སའིད་མོ་དི་བེཌ་མིན་ཊོན་འགྲན་བསྡུར་རི་ནང་རྒྱ་གར་རི་རྩལ་པ་ལཀ་ཤི་སེན་ནི་རྒྱལ་ཁ་དྲག་པོ་ལེན་ཏེ་ཨི་རྩལ་ལི་ཊའི་ཊལ་བསྣམས་ཏེ་ཨིན་ནོག། ཨི་བོ་དང་མཉམ་པོ་ལཀ་ཤི་སེན་ནི་BWF་ཝརལཌ་ཊུར་རི་ནང་ཐེངས་གསུམ་པ་རྒྱལ་ཁ་ལེན་ཏེ་ནོག། ཇམ་མུ་ཀ་ཤམིར་ལི་པུ་ལིས་སི་སྐྱེལ་འདྲེན་ནི་ཡན་ལག་གི་ཕྱོགས་ནེ་སྐྱེལ་འདྲེན་ནི་སྐོར་ལ་ལབ་སྟོན་ཞིག་སྤེལ་ཁན་ནང་བཞིན་སྲི་ན་གར་སོ་ན་མརག་གུམ་རི་བར་རི་གཞུང་ལམ་ཆེན་མོའི་ཀ་རྒྱ་ལམ་གཟིགས་རྟོག་ལེན་ཁན་གུན་ནི་ལས་སྡེ་གུན་ནི་ཕྱོགས་ནེ་ལབ་ཞ་སལ་ཁན་ནང་བཞིན་མོ་ཊོར་འཁོར་ལོ་ཆ་ཡོང་བཏང་བཅུག་ཅེས་ཨིན་ནོག། མོ་ཊོར་འཁོར་ལོ་ཆུང་དང་ཆེན་མོ་གཉིས་ཀ་མི་ན་མརག་ནེ་སྲི་ན་གར་ཕྱོགས་ལ་སྔ་ཏོག་ཆུ་ཚོད་9་ནེ་11་དང་ཕེད་ཚུགས་པ་ཆ་ཡོང་བཏང་བཅུག་ཅེས་ཨིན་ནོག། ཨིན་ནའོ་དང་མཉམ་པོ་དེ་རིང་ནེ་སུལ་ཏོན་ང་དགོངས་པ་སལ་ལ་མཛད། ཇུ་ལེ།